प्रेम को तुम बापा स्वीकृति देबे तो भविष्य में आम दुही को सुखर संसार करने ମୁଁ ଭଲରେ ଜାଣିଛି ମୋ ବାପା କେବେ ହେଲେ ମୋ କଥାକୁ ଏଡ଼େଇ ଦେବେନି। କାହିଁକି ନା ଆଜି ପର୍ଯ୍ୟନ୍ତ ମୋର ସବୁ କଥା ମୋ ବାପା ରଖି ଆସିଛନ୍ତି। ଏତିକି ବିଶ୍ୱାସ ମୋ ବାପାଙ୍କ ଉପରେ ମୋର ଅଛି। हेले बजार रे बिक्री होउथुवा दामी जिनिस चाहूथुवा मागणा प्रेम भितर अनेक पार्थक्य अंकिता। ମନ ଚାହୁଁଥିବା ମାଗଣାରେ ପ୍ରେମଟା ବଜାରରେ ମିଳୁଥିବା ଦାମୀ ଜିନିଷ ଠାରୁ ଆହୁରି ଦାମୀ ଆମର। ଯିଏ ପ୍ରେମ କରିଛି ସେ ତାର ମୂଲ୍ୟ ବୁଝିଛି अंकिता କାହିଁକି ନା ପ୍ରେମ ହେଉଛି ସତ୍ୟ, ଶାଶ୍ୱତ ଆଉ ଚିରନ୍ତନ। କିନ୍ତୁର ପ୍ରଶ୍ନ ଉଠାଅ ନାହିଁ ଅମର। ଏ ଜନ୍ମରେ କେବଳ ତୁମେ ମୋର ଆଉ ମୁଁ ତୁମର। अंकिता तोरा ए हसरे आजी झरुची मिठा प्रेमर गीतटी तोरा ए पाउजी आजी नाचुची नुआ प्रेमर नाचटी आखिरे आखिए सपनर मेला जीवन कुमर करिछि रंगीला साथी रे साथी तू सबुदिन तू थिले पाखे मोर सबु सपना सुंदर सबु ऋतु भी फगुण मोरी पाई प्रेम एक फूल बण पकेई देइछि राण सबुदिन फूलटिए तोलिबा पाई। अंकिता हाँ बापा आज कॉलेज रे फेरी आते लेट काहेंगे सांग घर जाइଥିଲି बापा। अरे तो सांग घर को जाइतिल ना हमर से तो बोलिया को जाइतिलो ବାପା ए चुप अरे लोके जा कहउचंती हम जा सुनुची ए कथा कोन सत କୋଉ କଥା ବାପା? अरे अमर को भलो पाइबा कथा ବାପା अरे जते एतटा सत होइता है ताले तू तो बापार मला मुह देखिबू ମୁଁ ଅମରକୁ ଭଲ ପାଏ ସତ କିନ୍ତୁ भलो पाए अरे भलो पाइबा कथा कहिला को तते टिके लाज लागुनी ବାପा अरे मां तू 8 वर्ष रही थाऊ तते छाड़ी तो मार पारी की चली गला आ सेई दिन टारु तोर बापा मां सबु किछि तते स्नेह ममता देई चइछि तो सबु अझट विषय छि तार शेष परिणाम कोन एया ମାନୁଛି ମୁଁ ଅମରକୁ ଭଲ ପାଏ ସତ କିନ୍ତୁ ଆମ ଭିତରେ ସେମିତି କିଛି ଖରାପ ସମ୍ପର୍କ ନାହିଁ ବାପା। ए समाज तुमको खराब दृष्टि रे देखिबो आ तापरे ବାପା ଆପଣ କ'ଣ କହିବାକୁ ଚାହାନ୍ତି? चाहे जे मो जोटी तो बाहागर ठीक करबी तू सेईटी बाहा हबू ବାପା हम जानिबी मो झियो मो संस्कार रे गढ़ा आ मो अनुशासन रे अनुप्राणित ଠିକ୍ ଅଛି ବାପା ମୁଁ ଆପଣଙ୍କୁ କଥା ଦେଉଛି ଆପଣ ଯୋଉଠି କହିବେ ମୁଁ ସେଇଠି ହିଁ ବାହା ହେବି। अंकिता अंकिता एठी के अर्जेंट डाकिबार माने ତୁମେ ମୋତେ ଭୁଲି ଯାଅ ଅମର। तुमे कोन मो सहित जोक करूछ ଜୋକ୍ ନୁହେଁ ଅମର, ଯୋଉଟା ସତ ସେଇ କଥା ହିଁ ମୁଁ କହୁଛି। सत ମୋ ବାପାଙ୍କର ସମ୍ମାନ ଆଉ ଘରର ଇଜ୍ଜତକୁ ରକ୍ଷା କରିବାକୁ ଯାଇ ମୁଁ ତୁମକୁ ଭୁଲି ଯିବାକୁ ପଡ଼ିବ। ତା ନହେଲେ ता न होले कोन तुम बापा आत्महत्या करि देबे एया ना ଅମର ताहले आम भलो पाइबा आम प्रेम आउ आम संपर्क ଗଙ୍ଗଶିଉଳି ଫୁଲ ପରି ହୋଇଥାଏ ଅମର। ତୁମକୁ ଗଙ୍ଗଶିଉଳି ଫୁଲ ଭାବି ତୁମେ ଭୁଲି ଯାଅ। भूली जीवी कहा को भूली जीवी तुमको ना हृदय भल पाई तुम प्रेम ଅମର ମୋତେ ଟିକେ ବୁଝିବାକୁ ଚେଷ୍ଟା କର। थाऊ जीवन रास्तार से मनीष हाथ छाड़ी दिए जहाँ को मनीष अंध भली भल पाई ଅମର किंतु गोटे कथा मन रख तुमको आम भल पाउला भल पाउछि भल पाइब तुम एथर आसी पार ଅମର जाओ सुखर संसार कर खुशी रुह भगवान को पाखे मोर एतिकी प्रार्थना ଅମର যদি মন ভাঙ্গিবার থিলা মন ভাঙ্গিবার থিলা মন চোরি কলু কাহিকি যদি হাত ছাড়িবার থিলা হাত ছাড়িবার থিলা হাত ধরুথিলু কাহিকি
যদি ভুলিবার ଥିଲା যদি ভুলিবার ଥିଲା ଭଲ ପାଉଥିଲୁ କାହିଁକି ଭଲ ପାଉଥିଲୁ କାହିଁକି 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 हाथ भागी चिंता सावित्री सर्वदैवतं सावित्रीमेव च ସ୍ୱାର୍ଥପର ଏଠି ସମସ୍ତେ ସ୍ୱାର୍ଥପର ସ୍ୱାର୍ଥ ହାସଲ ପରେ ସମସ୍ତେ ଭୁଲି ଯାଆନ୍ତି ଅତୀତକୁ ସେଥିପାଇଁ ତ ମୁଁ ମଦକୁ ସାଥୀ କରି ନେଇଛି ୱାଇନ୍ ଇଜ୍ ମାଇ ୱାଇଫ୍ ୱାଇନ୍ ଇଜ୍ ମାଇ ଲାଇଫ୍ ତମେ ମଦ ବି ପିଇଛ? ୟସ୍ ମୁଁ ମଦ ପିଇଛି କାହିଁକି? କେବଳ ତୋରି ପାଇଁ ଆରେ ତୋ ବାପା ଆଇ ମିନ୍ ମୋ ଶ୍ୱଶୁର କହିଥିଲା 7 ମଙ୍ଗଳା ପରେ 5 ଲକ୍ଷ ଟଙ୍କା ଦେବା ପାଇଁ ଆରେ 7 ମଙ୍ଗଳା ଯାଇ 70 ମଙ୍ଗଳା ହେଲାଣି 5 ଟଙ୍କା ଦେବାର ବି ନାଁ ଧରୁନି ଏମିତି କହିବାକୁ ତମକୁ ଲାଜ ଲାଗୁନି? ଆରେ ଚୁପ୍ ଚୋରି ତା ପୁଣି ସିନା ଚୋରି କଥା ଦେଇ କଥା ନ ରଖି ଆମ ମଣିଷ ଗୁଡ଼ାକ ତମେ ବାପ ଝିଅ ଏଇ ତାହେଲେ ତମେ ଭଲ ପାଇବା ଏଇ ତାହେଲେ ତମ ସ୍ୱାମୀ ପଣିଆ ସ୍ୱାମୀ ଆରେ ସ୍ୱାମୀର ପ୍ରତ୍ୟେକଟି କଥାକୁ ଯେଉଁ ସ୍ତ୍ରୀ ଅକ୍ଷର ଅକ୍ଷରେ ପାଳନ କରେ ତାକୁ ପ୍ରତିବ୍ରତା କୁହାଯାଏ ପ୍ରତିବ୍ରତା ବା ଦୂର କଥା ତୁ ଗୋଟେ ପତିତାକୁ ଯୋଗ୍ୟ ନୁହେଁ ଏମିତି ପାପ କଥା ତମ ମୁହଁରୁ ଆସୁଛି କେମିତି? ପାପ ସବୁ ପାପର ମୂଳ କାରଣ ତମେ ନାରୀ ସେମାନେ କେବେ ଦେଖିନଥାନ୍ତି ସୁନ୍ଦର ସଂସାରର ପରିକଳ୍ପନା ସ୍ୱାମୀ ଟଙ୍କାର ପାହାଡ଼ ଉପରେ ଠିଆ ହୋଇ ଜୀବନକୁ ଉପଭୋଗ କରିବା ସେମାନଙ୍କର ଗୋଟେ ସ୍ୱପ୍ନ ଟଙ୍କା ଆଣିବୁ ତ ରହିବୁ ନହେଲେ ଯା नारी तू ही देवी नारी तू ही देवी पुणी ममता मंदिर कण करे भरी स्नेह आदर नारी तू ही देवी पुणी ममता मंदिर कण करे भरी स्नेह आदर तो जीवन सुख कर सुहाग सिंदूर सुहाग सिंदूर सुहाग सिंदूर सुहाग सिंदूर सुहाग सिंदूर ସକାଳ ଆସି 8ଟା ବାଜିଲାଣି ଏପର୍ଯ୍ୟନ୍ତ ଚା ନାହିଁ ଆରେ ରଖିଥା କୁଆଡ଼େ ଗଲୁ ଚା ହଁ ହଁ ନେଇକି ଯାଉଛି ଚା ଏଗୁଡ଼ା ଚା ନା ସରବତ ଚା ତ ଠିକ୍ କରିପାରୁନ ପୁଣି ଲମ୍ବା ଭାଷଣ ପିଇ ତ ଚା ଡୋଣ୍ଟ ସାଉଣ୍ଡ ଅଧିକ ପାଟି କରିବି ତ ଜିଭଟା ଟାଣି ଆଣିବି ଶୁଣ ମୁଁ ବାହାରକୁ ଯାଉଛି ଆସିଲା ବେଳେ ତୋ ବାପା କହି 5 ଲକ୍ଷ ଟଙ୍କା ଆଣିଥିବୁ ନହେଲେ ମୋ ଅସଲ ରୂପ ଲେଖିବି ପାରିଲିନି ବାପା ତୁମ ସଂସାରରେ ଗଢ଼ା ହୋଇଥିବା ତୁମର ଏଇ ଝିଅ ଆଜି ହାରିଗଲା ଏଥିପାଇଁ ମୁଁ ତୁମକୁ ଦୋଷ ଦେଉନି ଦୋଷ ଦେଉଛି ମୋ ଭାଗ୍ୟକୁ ପ୍ରଥମେ ପ୍ରେମରେ ହାରିଲି ତାପରେ ସଂସାରର ବୋଝକୁ ସମ୍ଭାଳି ପାରିଲିନି ଦୁହିତା ଦୁଇ କୂଳକୁ ହିତା ପରିବର୍ତ୍ତେ ମୁଁ ଆଜି ପିତା ହୋଇଯାଇଛି ଯାଉଛି ବାପା ସବୁଦିନ ପାଇଁ ଏ ଦୁନିଆ ଛାଡ଼ି ତୁମ ଝିଅ ଅନେକ ଦୂରକୁ ଇତି ତୁମର ଝିଅ
ଅଙ୍କିତା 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 ନାଇଁ ନାଇଁ ଆରେ ଅଙ୍କିତା ଅଙ୍କିତା ନାଇଁ ये कौन है छी सब कौन सर अरेस्ट बेईमानी कला निजर सिंदूर विधाता साजिला तापाई पर नारीर जीवन एठी जमदौड़ी पुरुष को मिले पुणी हाथ कड़ी हाथ कड़ी हाथ कड़ी हाथ कड़ी हाथ कड़ी हाथ कड़ी हाथ कड़ी